መርሐባ ብኩም ሰኒ እዕላም ወሰኒ ማስያም ሓይሳም ወሓይሳት መተቅበለት ምን እሊ እንዴ አትሌኮ እግል ዮም ምሴት ዱሉይ ለሀለ አክባር ትግረይት እግል እንቀድምኩም ቱ። አክባር ለእቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። እት ወጠንያ መህረጃን 2023 ልትቀደም ለሀለ ቂሾት ዓዳት አቃሊም ዲብ ዐቂብ ወውርስ ዓዳት ዶር ዐቢ ክምሰልቡ ቤጽሐት ሸርሐው። መአሰሰት ንዋይ ወዘርእ እተይ ፍሬ እብ ነውዕየት ወብዝሔ እግል ልትወቀል ወድዮ ለህለ ጅህድ ፍገሪት ሰኔት ትትረከብ ምኑ ክም ህለ ሸርሐ። እት ምዴርየት ተስነይ ዲብ ወክድ ከረም ሳድፍ ላለ ሕማም ጠጋዕ እግል ራቀቦቱ ዶር ምጅተማዕ ምህም ክምሰልቱ ልኢካ ቀደመት። ሕኩመት ኒጀር፣ ሰፊር አይቭሪ ኮስት ምን ደውለተ ዲብ ቀበት 24 ሰዓት እግል ልፍገር ዮም 15 አጎስት አመውር ሀበት። አሜሪካ እብ ተውሳክ 200 ሚልዮን ዶላር ለልትወገም ሰዴት ዕስክርየት እግል ዩክሬን ክምሰል ወዴት አትአመረት። እት ሩስያ መንጠቀት ዲጊስታን ዲበ መርከዝ ብትሮል በጀሬት ብቆት መፈጀራት ወህታ ለሰበበቶ እሳት ዲብ አዳም ከሳር ክምሰል ጀሬት ልሸረሕ ሀላ። እብ ተፋሲሉ እግል ንትዐዴ። ዲብ ወጠንያይ መህረጃን 2023 ልትቀደም ለሀላ ቂሾት ዓዳት አቃሊም ዲብ ዐቂብ ወውርስ ዓዳት ዶር ዐቢ ክምሰልቡ ቤጽሐት ሸርሐው። እሎም ምን ለትፈናተ ድወል ወአቃሊም ዐድና ለመጽአው ቤጽሐት ዲብ መህረጃን ለገብእ ወራታት እብ ዓመት ወእት መጃል ዓዳት እንዴ ረከዘ ገብእ ለሀላ ወራታት ክምሰል ዐጅበዮም እንዴ ሐበረው፣ ዓዳት ወለመድ ቆምያት ኤሪትርያ ምን ቅሩብ እግል ለአምሮ ክምሰል ሰደዮም ወደሐው። ለቤጽሐት እት ዓዳት ሻርኮ ለሀለው ሸባባት እብ ግብአቶም፣ ዓዳት ወለመድ ምን ጂል ዲብ ጂል እግል ልትዐዴ ገብእ ለሀለ ጅህድ ለልርአ ክምሰልቱ ሐበረው። ምን አሜሪካ ወአውሮባ ለመጽአው ቤጽሐት ዲብ ዐለዮ ለትወለደው እጀኒቶም ዓዳት ወለመድ ዐዶም እግል ለአምሮ ጅህድ ወዱ ክም ሀለው እንዴ አሸረው፣ እት መህረጃን ምን ረአዎ እብ ለሔሰት እግል ለአምሮ ወምስል ሸዕቦም ወወጠኖም ለህሌት እግሎም ዕላቀት እግል ለአተርዶ ክምሰል ሰደዮም ወደሐው። ምን ቀበት ዐድ ለመጽአው ቤጽሐት እብ ጀህቶም፣ መህረጃን ውሕደት ወሕሽመት ምጅተመዕነ ለከድም ሰበት ገብአ፣ እት ገርብ መጽእ ለሀላ ምን አግደ ዓያድ ኤሪትርይን ገብእ ክም ሀለ ወደሐው። ለቤጽሐት ዲብ ደንጎባት መህረጃናት ገብእ ለሀላ ወራታት ምን ወክድ ዲብ ወክድ እግል ልትወቀል ዶር ኩሉ ምጅተማዕ እግል ልትደቀብ ጠልበው። እት ወጠንያይ መህረጃን ኤሪትርያ ሰነት 2023 እብ አቅሊም ቅብለት በሐር ቀያሕ ልትቀደም ለሀላ አርዛቅ በሐር ወእርድ ክምሰልሁመ አብካት ፊራሮ፣ ሐርስ፣ ስያሐት ወብዕድ ለወክል ጽበጥ ቤጽሐት ለተዐጅብ ሀላ። ቤጽሐት እተ ሀበው ረአይ፣ ሕኩመት መጃላት አርዛቅ በሐር እግል ልትጠወር ወድዮ ለህሌት ዐበይ በርናምጃት ወሳድፍ ለሀለ መታክል ክምሰልሁመ እተ አቅሊም ለሀላ አካናት ታሪክ ወአሳር መቅደረት ስያሐት እብ ቀሊል ለለፍሁም ክምሰልቱ አፍሀመው። ብዕድ እግለ ቤጽሐት ለአትዐጀበ እብ ስወር ወቪድዮ ለትቀደመ በርናምጃት ዐማር ዲብ ሞባይል አው ታብሌት እብ ቀሊሉ እንዴ ከሬከ ለልትቀደር ፍዕል አው አፕሊኬሽን እሽቁል ተርጀሞቱ። እግላ ፍዕል ወደ ለህለ ነፈር ዕፌ መዕረድ ናይለ አቅሊም ሻብ እስያስ ተስፋዝጊ እተ ሀበዩ ሐብሬ፣ እት መርከዝ ተእሂል መዲነት ባጼዕ ክምሰል ጠወረ እንዴ አሸረ ለቀዱሙ ሀለው ጽበጥ ዲብ ቤጽሐት እግል ልቀዱሞ ለቀለት ገበይ ክምሰልቱ ወደሐ። ርኢስ መዕረድ ናይለ አቅሊም አሰይድ ስዒድ ሳልሕ እብ ጀህቱ፣ አርዛቅ ናይለ አቅሊም ዐቢ ወርሒብ ሰበት ቱ፣ እግል ኩሉ ዲብ መህረጃን እግል ልትቀደም ክምሰል ኢልትቀደር እንዴ አሸረ፣ ዲብ ተሐታይ ወለዓላይ ጽበጥ በሐር ናይለ አቅሊም እንዴ ረከዘው ክምሰል ሸቀው አፍሀመ። መአሰሰት ንዋይ ወዘርእ እተይ ፍሬ እብ ነውዕየት ወብዝሔ እግል ልትወቀል ወድዮ ለህሌ ጅህድ ፍገሪት ሰኔት ትትረከብ ምኑ ክም ህሌት ተሐበረ። መመቅርሓይ ናይላ መአሰሰት ሜጀር ክብረአብ አብርሃም እግል ኤሬና እተ ሀበየ ሐብሬ፣ ለጀርቤ ሓለት ጀው ወትርበት ዲብ ወግም እንዴ አታ ክምሰልሁመ ለሔሰ እተይ ለለህይብ ምን ካርጅ ለመጽአ ክምሰልቱ እንዴ ሸርሐ፣ እት ሐልሐሌ ወተረ እምኒ ሐድ 27 እልፍ ቡን፣ 8 እልፍ አቮካዶ ወዝያድ 500 ዜድ አውልዕ ዲብ ሰእየት ለተህይብ መርሐለት ክም ሀለ ሐበረ። ለበርናምጅ ምስል ሓለት ጀው ለናስብ ወነውዕየት ትርበት እንዴ ፈረከ እግል እዩሳም ሐረስቶት ሂበት ክምሰልሁመ፣ እተ ለትሐፈዘ አካናት ተኪል ወራቀቦት ክምሰልቱ እንዴ ሐበረ፣ አስክ እለ እብ አላፍ ለልትዐለብ አራንሺ፣ ማንጉስ ወብዕድ ህዩብ ክም ሀለ አትአመረ። እት ደብር ኢተዐብር ደዋይሕ ተረ እምኒ መጥመጦርለ ዲብ ተኪል ፍሬታት ገብእ ለሀላ ወራታት ዐቂብ ማይ ወትርበት፣ እግላ ደዋይሕ ዲብ ዐቂብ ዕጨይ ወንዋይ ከደን ዐቢ ዶር ክምሰል ሀለ እግሉ ለሸርሐ ሜጀር ክብረአብ፣ ተኪል ፍሬታት ጅህድ ትሩድ ወሰብር ለጠልብ ሰበት ቱ፣ መአሰሰት ንዋይ ወዘርእ ናይ ረዪም ወክድ ርእየት ክምሰል በ ወደሐ። እት ምደርየት ተስነይ ዲብ ወክድ ከረም ሳድፍ ለሀለ ሕማም ጠጋዕ ዲብ ልዳቀብ መጽእ ሰበት ሀላ፣ እግል ራቀቦቱ ዶር ምጅተማዕ ምህም ክምሰልቱ፣ ዲብ ዮም 10 አጎስት እት ዐሊ ግድር ዲበ ገብአ መሕበር ጎማት ሊከ ቀደመት። እታ ምደርየት ተስነይ መስኡል መራቀበት ሕማም ጠጋዕ አሰይድ ዐወት መብረህቱ፣ እተ ሐልፈያ ሰኖታት እብ መሻረከት ሸዐብ ወመአሰሳት ዓፍየት ለሕማም እቡ ጀሬ ለዐለ ሞት ናቅስ ክም ዐለ፣ ምናተ ለገብአ ዐለ ተዕብያት ሰበት ናቅሳ ምን ሐዲስ ድጉስ ሳድፍ ክም ሀለ እንዴ አሸረ፣ ነዳፈት ድዋር እብ ለትወቀለት እግል ልሸቀ ዲበ አትፋቀዳ። እግል ሀወኖትላ ሕማም ዲብ ወክድ ከረም ረሽ አብያት ክምሰል ገብእ፣ ጫጮት ለትፈረ ዲበ ሕፈር ክምሰል ልትደባ፣ ክምሰሉመ ለሙስያት እምበል ድፍዕየት ክምሰል ልትወዛዕ፣ እብ ሰብ መቅደረት ዓፍየት ወወከይል ሸዐብ ሕፍዝ ክምሰል ገብእ እንደ አሸራ፣ ፊራሮ ረሽ ዲብ አብያት እተ ገብእ እቱ ወክድ ሸዐብ መዓወነቱ እግል ለአዳቅብ አትፋቀዳ። ምን ውሕደት መራቀበት ሕማም ጠጋዕ ጋሽ በርካ ሰይድ በሺር ሳልሕ፣ እት መጃል ዓፍየት ትትረከብ ለህሌት ሰርገል ጅህድ ሰብ መቅደረት ዓፍየት ወሸዐብ ክምሰልተ እንደ አሸራ፣ እት ሙስተቅበል እብ ለትወቀለት ደረጀት እግል ተአተላላ አትፋቀዳ። ዲብ ፈሬዕ ዓፍየት አቅሊም ጋሽ በርካ መስኡል ውሕደት ተዕቢአት ወሐብሬ አሰይድ ስልጣን ሐጎስ እብ እንክሩ፣ ጠጋዕ ዲብ ምዴርያት ተስነይ፣ ግሉጅ፣ ሙልቂ፣ ሻምቢቆ ወላዕላይ ጋሽ ልዝህር ክም ሀላ እንዴ ሐበራ፣ እግል መራቀበቱ 550 ወከይል ዓፍየት ተእሂል ክምሰል ነስአው አፍሀማ። ሙዲር ምዴርየት ተስነይ አሰይድ ስዩም ገብረ ክርስቶስ፣ ነዳፈት ድዋር እግደ ዔማት ዳፍዖ ሰበት ተ፣ እብ ሕበር እግል ልሸቀ ዲቡ ትፋና። መሽተረከት እብ መቅደረት አዳም እግል ልደፈን ለኢቀድር ሕፈር ሰደይት መሽነሪ እግል ትግበእ እግሎም ክምሰሉመ፣ ዲብ ምዴርየት ተስነይ አምዕል ነዳፈት እግል ትግበእ ለልብል ረአይ ቀደመው። እት ምዴርየት ፍሮ፣ ዲብ ሰር ሰነት ናይ እላ ሰነት እላ፣ ዲብ መርከዝ ዓፍየት ኡሜሌ ለትፈረጀ እማት እት 10 ምን ምእት ክምሰል ወቀላ፣ መስኡላ መርከዝ ሴድያይ ነርስ አሰይድ ዛይድ ይበሪ ሐበራ። እምበል እሊ፣ እተ መአሰሰት ዲብ ለአትቃብላ ዕልብ 4 ምን ምእት ወፍድኢት ሄነ 5 ምን ምእት ክምሰል ዜደ ሐበራ። ለርክብት ህሌት ሰርገል ፍገሪት ናላ ዲብ ዘይድ መጽእ ለሀላ ፈህም ምጅተማዕ ክምሰልቱ እንደ አሸራ፣ ምስል ሰብ ሽርከት ዲብ ልትዓወኖ ተዕቢያት እግል ለአተላሉ በርናምጅ ክምሰል ቦም፣ ዮም ዓመት እብ ሸዐብ ለሸቃ መትጸበረ ዐመሲ ዝያድ ክምሰል አትናየተዮም ወደሐ። መርከዝ ዓፍየት ኡሜሌ ምን ሽቢህ መዲነት ፍሮ ሐድ 7 ኪሎ ሜትር እንክር ምውዳቅ ጸሓይ ለትትረከብ ዲብ ገብእ፣ እግል ስካን ደናንሎ፣ አይሮማሌ፣ ማልካ፣ መሓዝ ሐዳስ ወስካን ራሎ ምዴርየት ዐደቃይሕ ክድመት ለተይብ መርከዝ ተ። መርከዝ ፖሊስ ግንዳዕ እግል ሸዐብ ወደረሰ ተዕቢያት ዳፍዖት ጀረይም ወዐገብ ወደ ሀላ። መስኡል ጀረይም ተለንቴ ክፍሌ ተስፈዮሃንስ ምስል ስካን እዳረት ደዋይሕ ጋሕቴላይ፣ ማይ ሓባር፣ ነፋሲት፣ ለዓይተን፣ እምበትከላ፣ ሑጺት፣ ዳንገሎ፣ ለዓላይ ወተሓት፣ ግንዳዕ ወደረሰ ፊራሮ ከረም እተ ሀበያ መሓደራት፣ ምን ዐይን ምጅተማዕ ለልትሐባዕ ሙጅርም ወጀሪመት ክምሰል ይህለው እንደ አሸራ፣ እብ ፈዛዐት እግል ልሻርኮ አትፋቀዳ። እሰር ሰነት ናይ እላ ሰነት እላ፣ 164 ዐገብ ወጀሪመት 44 ብቆት መካይን ክም ሰጀለ እንደ አሸራ፣ እብ ሰበት ብቆት ክልኤ ነፈር መይቶ ዲብ ሀለው፣ 25 ነፈር እብ ክቡድ ወቀሊል ክምሰል ጃርሐው አፍሀማ። ወድቅ ለዐላ ዐፍሽ ዲብ ሂበት ፖሊስ ዘይድ መጽእ ክም ሀለ እንደ ሐበረ፣ ወ32 ሰነት አሰይድ መሐመድ ሳልሕ ዐብደልመናን ለረክበዩ ዝያድ 54,000 ናቅፋ ለልትወከም ደሀብ ወሰላዲ ርእየት ናዩ ክምሰልቱ እንደ ወደሐ፣ ለትነስአት ምስዳር ሰኔት ሐመዳ። ሐቆ እለ መትዐደይት አክባር ካርጅ። ለዲብ ዮም 26 ወሬሕ ሰብዑ ዲብ ሕኩመት ኒጀር እንቅላብ ለወዴት መጅሙዐት ዕስክርየት፣ ዲብ ሸርሐ ለምስዳር በሊስ ናይለ ርኢስ አይቭሪኮስት አልሰን ወቴራ፣ መነዘመት እቅትሳድ ምውዳቅ ጸሓይ አፍሪቃ በህለት ኢኮዋስ፣ እት ረአስ ኒጀር እግል ትውደዮ ስቱት ለሀለ ዐመልያት ዕስክርየት ሐቆለ ሐመዳቱ። ለምስዳር ዕላቀት ክልኢተን ለደውለት እብ ዓመት እግላ ሓለት እብ ገበይ ዲብሎማስየት ሐል እግል ትርከብ ገብእ ለሀላ ጅህድ ክምሰል ተዐንቅፍ ምስል ለመንጠቀት ቅርብ ለቦም ጀሃት ለሐብሮ። ርኢስ ዌታራ ዲብ ሸርሑ ኢኮዋስ ዲብ ኒጀር ስቱት ለሀላ ምስዳር ዕስክርየት አይቭሪኮስት ምን 850 እስክ 1100 ዴሽ እግል ተአትፈርር ዱሊት ክም ህሌት ሐቆለ ሐበረ። ርኢስ መሐመድ ባዙም ዲብ ሰልጣቱ እግል ለአቅብል ጅህድ ክምሰል ወዱ ሐበረ። ማሊ፣ ብርኪናፋሶ ወጊኒ እግላ እብ ኢኮዋስ ስቱት ለሀላ ምስዳር እንደ ተዓረደያ፣ እግላ እንቅላብ ለወዴት መጅሙዐት ክምሰል ለአይዳ ሸርሐ ዲብ ሀለያ፣ ለገብአ መትአታታይ እግላ መንጠቀት ዲብ ደግሽ ክምሰል ቀስበ አፍሀመው። አሜሪካ ወፈረንሳ ለልትረከበ ዲበን ድወል ምውዳቅ ጸሓይ እግለ ኢኮዋስ ዲብ ረአስ ኒጀር እግል ልንሰአሁ ስቱታት ለሀያ ምስዳራት እግል ለአይዳ ክምሰል ለአይዳ ሻርሓት ክምሰል ዐለያ ለልትፈቀድ ቱ። አሜሪካ እብ ተውሳክ 200 ሚልዮን ዶላር ለልትወገም ሰደይት ዕስክርየት እግል ዩክሬን ክምሰል ወዴት አትአመረት። ለሰደይት ሐዳስ ሚሳይላት፣ አስልሐት ክቡድ ወመካይን መዳፍዕ ወብዕድ አላት ዕስክርየት ክምሰል ከምክም መስኡል ጋራት ካርጅየት አሜሪካ አንቶኒ ብሊንከን ማሌ 14 አጎስት እተ ሀበዩ ሸሬሕ ሰሕፊ ወደሐ። እለ ሐዳስ ሰደይት አሜሪካ ምን ሐርብ ዩክሬን ዲብ ሰር ፋብራይር 2022 ምን ለአስተብደ ወሐር ዕልብ 44 ሰደይት ክምሰልተ ተሐበራ። ርኢስ ሩስያ ቫልደሚር ፑቲን ቅወት ዩክሬን እብ ሰደይት ድወል ምውዳቅ ጸሓይ ለገብእ ህጁማት ክምሰል አፍሸለት ወለአስሐት ክምሰል ደመረ እትለ ሳምን እለ ተህበዩ ሸሬሕ አትአመረ። ሐርብ ዩክሬን ምግብ ሩስያ ወዩክሬን እንዴ ኢገብእ፣ ፍንጌ ሩስያ ወለ እብ አሜሪካ ለልትመቃረሕ ሕልፍ አትላንቲክ ኔቶ ክምሰልቱ ልሸረሕ ሀላ። ሀደፍላ ገብእ ለሀላ ሐርብ ሩስያ ዲብ ኩሉ መጃላት ወድዮ ለህሌት ተዕቢያት እግል ኢልትዐወት ክምሰልቱ መሐልለት ሸርሖ። እት ሩስያ መንጠቀት ዲክስቲን እት መርከዝ ፕትሮል እባ ጀሬት ብቆት መፈጀራት ወህተ ለሰበበቶ እሳት ዲብ አዳም ከሳር ክምሰል ጀሬት ልሸረሕ ሀላ። እስክ እላ ሰበቡ ለኢትወደሐ ብቆት እብ ውሕዱ 27 ነፈር ክምሰል ሞተው ወዝያድ 60 ክምሰል ጃርሐው ልሸረሕ ሀላ። እምበል እሊ ዲብ ረአስላ መአሰሳት ከሳር ትርድት ክምሰል ሳደፈት ሰብ ማዝ ሩስያ ሐበረው። ሰበብ ናይላ ዮም 15 አጎስት ዲብ ጸቤሕ ላሊ ለሳደፈት ብቆት እብ ብሑሳት ክቡድ ገብእ ዲባ ክም ሀላ ለሰብ ማዝ እብ ተውሳክ ወደሖ። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እሳራሕ ምንኩም፣ እግል ዳርስ አክባር እብ ድግማን። ወጠንያይ መህረጃን 2023 ልትቀደም ለህለ ቂሾት ዓዳት አቃሊም ዲብ ዐቂብ ወውርስ ዓዳት ዶር ዐቢ ክምሰልቡ ቤጽሐት ሸርሐው። መአሰሰት ንዋይ ወዘሪ እተይ ፍሬ እብ ነውዕየት ወብዝሔ እግል ልትወቀል ወድዮ ለህለ ጅህድ ፍገሪት ትትረከብ ምኑ ክም ህሌት ተሐበራ። እት ምዴርየት ተስነይ ዲብ ወክድ ከረም ሳድፍ ላለ ሕማም ጥጋዕ እግል ራቀቦቱ ዶር ምጅተማዕ ምህም ክምሰልቱ ሊቀት ቀደመት። ሕኩመት ኒጀር ሰፊር አይቭሪ ኮስት ምን ደውለተ ዲብ ቀበት 24 ሰዓት እግል ልፍገር ዮም 15 አጎስት አመውር ሀበት። አሜሪካ እብ ተውሳክ 200 ሚልዮን ዶላር ለልትወገብ ሰደየት ዕስክርየት እግል ዩክሬን ክምሰል ወዴ አትአመረት። እት ሩስያ መንጠቀት ዲክስታን ዲብ መርከዝ ፕትሮል እበ ጀሬት ብቆት መፈጀራት ወህተ ለሰበበቶ እሳት ዲብ አዳም ከሳር ክምሰል ጀሬ ልሸረሕ ሀላ። ከሓይሳም ወሓይሳት መተቅብለት እግል ዮም ምሴት ዱሪ ለዐለ አክባር ትግረይት እትለ ታምም ሀለ። ምስለ ተሌ በርናምጃት ምሴት ኬር ወበርከት።